ܫܠܡܐ ܠܘܟܘܢ، ܫܡܝ ܝܠܗ ܐܕܬ، ܒܬ ܡܩܪܝܢ ܠܘܟܘܢ ܦܝܙܝܐ ܕܣܕܪܐ ܕ11. ܐܕܝܘܡ ܫܩܠܚ ܕܪܫܐ ܕ10، ܝܥܢܝ ܕܪܫܐ ܥܣܝܪܝܐ، ܗܘ ܕܝܠܗ ܣܗܡܐ ܕ6-3، ܣܗܡܐ 3 ܡܢ ܦܣܘܩܐ ܕ6. ܫܡܗ ܝܠܗ ܓܓܠܐ ܟܗܪܒܝܐ. ܗܠܒܬ ܓܘ ܕܪܫܐ ܙܝܠ ܗܘܐ ܠܝ ܩܡ ܦܫܩܝܢ ܗܘܐ ܠܘܟܘܢ ܢܝܫܐ ܕܐܘܐ ܣܗܡܐ، ܗܘ ܕܝܠܗ ܡܦܠܛܬܐ ܕܥܘܫܢܐ ܕܓܓܠܐ ܟܗܪܒܝܐ ܕܐܟܝ ܡܨܚ ܦܠܛܚ ܠܗ، ܘخطوط ܕܓܓܠܐ ܟܗܪܒܝܐ، ܡܘܕܝ ܝܠܗ خطوط ܕܓܓܠܐ ܟܗܪܒܝܐ، ܡܘܕܝ ܝܠܗ ܕܝܠܝܬܐ ܕܐܢܝ خطوط ܕܓܓܠܐ ܟܗܪܒܝܐ. ܓܓܠܐ ܟܗܪܒܝܐ، ܗܠܒܬ ܐܘܐ ܕܪܫܐ ܝܠܗ ܦܐܬܐ ܕ189، ܡܨܝܬܘܢ ܚܙܝܬܘܢ ܠܗ. ܡܘܕܝ ܝܠܗ ܓܓܠܐ ܟܗܪܒܝܐ؟ ܡܢ ܩܕܡ ܕܐܬܚ ܡܦܫܩܚ ܓܓܠܐ ܟܗܪܒܝܐ ܡܘܕܝ ܝܠܗ، ܝܕܥܚ ܩܕ ܚܝܠܐ ܟܗܪܒܝܐ ܝܠܗ ܚܝܠܐ ܓܓܠܝܐ، ܐܝܟ ܦܘܫܩ ܗܘܐ ܠܝ، ܐܡܝܪ ܗܘܐ ܠܝ ܓܘ ܕܪܫܐ ܙܝܠ ܗܘܐ ܠܗ، ܚܝܠܐ ܓܓܠܝܐ ܝܠܗ. ܡܥܢܝܐ ܝܠܗ ܬܪܨ ܐܘܐ ܚܝܠܐ ܡܢ ܚܕ بعد، ܝܥܢܝ ܠܝܬܢ ܓܫܬܐ ܒܝܠ ܕܐܢܝ ܫܚܘܢܝܬ̈ܐ، ܐܢ ܫܚܘܢܝܬ̈ܐ ܠܐ ܓܝܫܝ، ܝܥܢܝ ܐܢ ܓܘܫܡܐ ܠܐ ܓܝܫܝ. ܚܒܪ ܕܗܕܟ ܚܝܠܐ ܓܓܠܝܐ ܝܠܗ ܚܝܠܐ ܟܗܪܒܝܐ. ܝܥܢܝ ܬܪܝ ܫܚܘܢܝܬ̈ܐ ܐܘ ܬܠܬܐ ܪܚܩܐ ܝܠܗ ܡܢ ܚܕܕܐ ܚܕ ܪܚܩܘܬܐ، ܐܠܐ ܐܝܬܢ ܚܝܠܐ ܒܝܢܬܝܗܝ، ܐܢ ܗܘܐ ܚܝܠܐ ܕܢܦܪܬܐ ܐܘ ܢܬܦܬܐ. ܩܐ ܒܬ ܗܕܟܐ ܦܝܫ ܩܪܝܐ ܚܝܠܐ ܓܓܠܝܐ. ܟܠ ܚܝܠܐ ܓܓܠܝܐ، ܒܐܡܪܐ ܝܠܗ ܟܠ ܚܝܠܐ ܓܓܠܝܐ ܐܝܬ ܠܗ ܚܕ ܦܢܝܬܐ، ܚܕܪܘܢܐ ܕܝܗ ܟܪܚܐ ܠܗ ܐܝ ܦܢܝܬܐ. ܓܘ ܕܐܝ ܦܢܝܬܐ ܡܥܒܕܢܬܐ ܕܗܘ ܚܝܠܐ ܡܒܝܢܐ ܥܠ ܕܗܘ ܓܘܫܡܐ، ܡܒܝܢܐ ܡܥܒܕܢܬܐ ܕܗܘ ܚܝܠܐ ܡܒܝܢܐ، ܗܘ ܐܡܪܝ ܠܗ ܓܓܠܐ. ܗܘ ܐܡܪܝ ܠܗ ܓܓܠܐ. ܐܦ ܓܘ ܚܝܠܐ ܟܗܪܒܝܐ ܐܝܬܢ ܚܕ ܦܢܝܬܐ، ܦܢܝܬܐ ܝܠܗ، ܟܪܚܐ ܠܗ ܓܘܫܡܐ، ܟܪܚܐ ܠܗ، ܬܐܡܪܚ ܬܡܐ ܫܚܘܢܬܐ، ܠܐ ܐܡܪܚ ܓܘܫܡܐ، ܬܐܡܪܚ ܫܚܘܢܬܐ، ܣܒܒ ܓܓܠܐ ܟܗܪܒܝܐ ܝܠܗ، ܡܨܚ ܬܐܡܪܚ ܫܚܘܢܬܐ، ܟܪܚܐ ܠܗ ܫܚܘܢܬܐ، ܐܝ ܦܢܝܬܐ ܝܠܗ، ܟܪܚܐ ܠܗ ܫܚܘܢܬܐ، ܘܓܘ ܕܐܝ ܦܢܝܬܐ ܡܥܒܕܢܘܬܐ ܕܗܘ ܚܝܠܐ ܡܒܝܢܐ، ܐܝܢܐ ܐܡܪܢ ܩܐ ܛܘܦܣܐ ܫܚܘܢܬܐ ܝܠܗ، ܫܚܘܢܬܐ ܟܗܪܒܝܬܐ ܝܠܗ، ܩܐ ܛܘܦܣܐ ܫܚܘܢܬܐ ܣܝܘܡܬܐ ܐܘ ܓܠܘܣܬܐ، ܚܕܪܘܢܐ ܕܐܝ ܫܚܘܢܬܐ، ܗܠܒܬ ܐܝܬܢ ܚܕ ܦܢܝܬܐ ܝܠܗ، ܗܠܒܬ ܐܝ ܦܢܝܬܐ ܠܐ ܡܨܚ ܚܙܚ ܠܗ، ܡܒܝܢܐ ܨܠܡܢܝܬܐ ܝܠܗ، ܓܘ ܕܝܗ ܡܥܒܕܢܘܬܐ ܕܝܗ، ܕܗܘ ܚܝܠܐ ܕܝܠܗ ܥܒܕܐ ܠܗ ܐܝ ܫܚܘܢܬܐ، ܐܘ ܕܝܠܗ ܬܥܒܘܕܐ ܠܗ ܕܐܝ ܫܚܘܢܬܐ، ܡܒܝܢ ܗܘ ܚܝܠܐ. ܗܘ ܚܝܠܐ. ܐܝܐ ܐܡܪܝ ܠܗ ܓܓܠܐ ܟܗܪܒܝܐ. ܕܐܟܝ ܡܨܚ ܦܠܛܚ ܓܓܠܐ ܟܗܪܒܝܐ؟ ܓܓܠܐ ܟܗܪܒܝܐ، ܘܥܘܫܢܐ ܕܓܓܠܐ ܟܗܪܒܝܐ، ܐܡܪܝ ܠܗ ܥܘܫܢܐ ܕܓܓܠܐ ܟܗܪܒܝܐ ܝܠܗ ܫܘܐ ܚܝܠܐ ܟܗܪܒܝܐ ܕܝܠܗ ܬܥܒܘܕܐ ܐܠܗ ܕܐܝ ܫܚܘܢܬܐ ܥܠ QO. ܫܚܘܢܬܐ، ܐܝܐ ܫܚܘܢܬܐ ܐܡܪܝ ܠܗ ܦܝܫܐ ܩܪܝܬܐ ܫܚܘܢܬܐ ܒܘܚܪܢܝܬܐ. ܐܝ ܫܚܘܢܬܐ ܦܝܫܐ ܩܪܝܬܐ ܫܚܘܢܬܐ ܒܘܚܪܢܝܬܐ. ܐܝ ܫܚܘܢܬܐ ܒܘܚܪܢܝܬܐ ܝܠܗ ܣܝܘܡܬܐ. ܗܠܒܬ ܝܕܥ ܡܘܬܠܗ ܠܗ ܐܝ ܫܚܘܢܬܐ ܒܘܚܪܢܝܬܐ، ܘܐܡܝܪܗ ܩܕ ܚܫܒܚ ܐܝ ܫܚܘܢܬܐ ܒܘܚܪܢܝܬܐ ܝܠܗ ܣܝܘܡܬܐ. ܗܕܝܐ ܒܬ ܐܡܪܢ ܠܘܟܘܢ ܩܡܘܕܝ ܝܠܗ ܐܝ ܫܚܘܢܬܐ ܒܘܚܪܢܝܬܐ. ܐܝܡܢ ܕܐܝ ܫܚܘܢܬܐ ܒܘܚܪܢܝܬܐ ܩܪܒܐ ܒܬ ܚܕ ܫܚܘܢܬܐ ܐܚܪܬܐ Q. ܐܢ ܫܚܘܢܬܐ ܐܚܪܬܐ Q ܗܘܝܐ ܣܝܘܡܬܐ، ܫܚܘܢܬܐ ܒܘܚܪܢܝܬܐ ܣܝܘܡܬܐ، ܒܬ ܚܙܚ ܨܘܒܐ ܕܚܝܠܐ ܬܗܘܐ ܩܐ ܢܦܪܬܐ، ܝܥܢܝ ܢܦܪ، ܫܚܘܢܬܐ ܒܘܚܪܢܝܬܐ ܢܦܪܐ ܡܢ ܗܕܝܐ، ܒܚܙܝܐ ܝܘܚ ܨܘܒܐ ܕܝܗ ܪܚܩܐ ܝܠܗ ܡܢ ܫܚܘܢܬܐ Q. ܐܢ ܗܘܝܐ ܫܚܘܢܬܐ Q ܓܠܘܣܬܐ، ܒܬ ܚܙܝܐ ܝܘܚ ܫܚܘܢܬܐ ܒܘܚܪܢܝܬܐ ܩܪܒܐ ܝܠܗ. ܝܥܢܝ ܫܚܘܢܬܐ Q ܒܝܕܥܐ ܝܠܗ ܚܕ ܚܝܠܐ ܠܫܚܘܢܬܐ ܒܘܚܪܢܝܬܐ ܡܬܦܠܐ ܝܠܗ. ܐܟܐ ܫܚܘܢܬܐ Q ܒܝܕܥܐ ܝܠܗ ܚܕ ܚܝܠܐ ܐܠܐ ܫܚܘܢܬܐ ܒܘܚܪܢܝܬܐ ܡܪܚܘܩܐ ܝܠܗ ܡܢ ܕܝܗ. ܡܪܚܘܩܐ ܝܠܗ ܡܢ ܕܝܗ. ܗܠܒܬ ܐܢܢܩܝܘܬܐ ܕܐܢܐ ܓܪ̈ܐ ܣܗܡ̈ܐ ܩܡܘܕܝ ܝܠܗ؟ ܩܕ ܝܕܥܚ ܐܘܐ ܓܓܠܐ ܟܗܪܒܝܐ ܨܘܒܐ ܕܝܗ ܠܕܐܟܝ ܝܠܗ. ܣܒܒ ܟܡܐ ܐܝܬ ܨܘܒܝܬܐ ܝܠܗ ܓܓܠܐ ܟܗܪܒܝܐ، ܝܠܗ ܦܘܠܓܐ ܕܦܘܠ ܡܢ ܚܝܠܐ ܥܠ ܫܚܘܢܬܐ، ܫܚܘܢܬܐ ܒܘܚܪܢܝܬܐ. ܚܕܝܘܬܐ ܕܝܗ ܝܠܗ ܚܕܝܘܬܐ ܕܚܝܠܐ ܟܗܪܒܝܐ ܢܝܘܬܢ ܥܠ ܚܕܝܘܬܐ ܕܫܚܘܢܬܐ ܟܘܠܘܡ، ܢܝܘܬܢ ܥܠ ܟܘܠܘܡ. ܐܢ ܐܡܝܪܐ ܐܬܐ ܠܗ ܫܘܐܠܐ، ܚܕܝܘܬܐ ܕܥܘܫܢܐ ܕܓܓܠܐ ܟܗܪܒܝܐ ܡܘܕܝ ܝܠܗ، ܐܘ ܓܘ ܓܘܒܝܐ ܕܐܬܐ ܝܠܗ ܢܝܘܬܢ ܥܠ ܟܘܠܘܡ. ܐܝܐ ܝܠܗ ܚܕܝܘܬܐ ܕܥܘܫܢܐ ܕܓܓܠܐ ܟܗܪܒܝܐ. ܕܐܬܚ ܗܕܝܐ، ܕܐܟܝ ܡܨܚ ܦܠܛܚ ܥܘܫܢܐ ܕܓܓܠܐ ܟܗܪܒܝܐ ܒܬܚܘܝܬܐ ܕܐܝܐ ܫܚܘܢܬܐ، ܠܐ ܫܚܘܢܬܐ ܒܘܚܪܢܝܬܐ. ܬܡܐ ܦܘܠܛܢܝ ܒܬܚܘܝܬܐ ܕܫܚܘܢܬܐ ܒܘܚܪܢܝܬܐ. ܕܐܟܝ ܡܨܚ ܦܠܛܚ ܒܬܚܘܝܬܐ ܕܫܚܘܢܝ̈ܬܐ ܐܚܪ̈ܢܐ، ܠܐ ܫܚܘܢܬܐ ܒܘܩܪܢܝܬܐ. ܬܚܘܝܬܐ ܕܫܚܘܢܬܐ ܒܘܩܪܢܝܬܐ ܒܩܕܝܡܘܬܐ، ܐܝ ܫܘܐ، ܝܢ ܥܘܫܢܐ ܕܚܝܠܐ ܟܗܪܒܝܐ ܫܘܐ، KC، ܐܘ ܕܝܠܗ ܣܬܝܬܐ ܕCoulomb ܐܡܪܝ ܠܗ. ܐܘ ܦܦܐ ܕQ، ܐܝ ܫܚܘܢܬܐ ܕܒܥܝܚ ܦܠܛܚ ܥܘܫܢܐ ܓܒܐ ܕܝܗ، ܥܘܫܢܐ ܕܓܓܠܐ ܟܗܪܒܝܐ ܓܒܐ ܕܝܗ، ܥܠ R ܡܪܒܥܐ، ܥܠ ܪܚܩܘܬܐ. ܗܠܒܬ ܪܚܩܘܬܐ ܕܝܗ ܡܢ ܚܕ ܢܘܩܙܐ ܐܘ ܡܢ ܚܕ ܫܚܘܢܬܐ ܐܚܪܬܐ، ܩܐ ܛܘܦܣܐ ܪܚܩܘܬܐ ܕܝܗ ܡܢ ܫܚܘܢܬܐ ܒܘܩܪܢܝܬܐ، ܐܘܐ R ܝܠܗ، ܪܚܩܘܬܐ ܕܝܗ ܡܢ ܫܚܘܢܬܐ ܒܘܩܪܢܝܬܐ، ܐܘܐ R ܝܠܗ، ܐܝܐ ܪܚܩܘܬܐ R ܝܠܗ. ܗܠܒܬ ܐܝܬܢ ܐܢܐ ܬܪܝ ܩܢܘܢ̈ܐ ܝܢ ܬܩܠܝܬ̈ܐ ܩܐ ܦܠܛܬܐ ܕܥܘܫܢܐ ܕܓܓܠܐ ܟܗܪܒܝܐ، ܝܢ ܕܐܡܪܚ ܥܘܫܢܐ ܕܓܓܠܐ ܟܗܪܒܝܐ ܫܘܐ ܚܝܠܐ ܥܠ ܫܚܘܢܬܐ، ܐܘ ܕܐܡܪܚ ܥܘܫܢܐ ܕܓܓܠܐ ܟܗܪܒܝܐ ܫܘܐ ܣܬܝܬܐ ܕCoulomb، ܫܚܘܢܬܐ ܥܠ ܪܚܩܘܬܐ ܦܪܫܢܬܐ ܒܝܢ ܕܐܝ ܫܚܘܢܬܐ ܘܚܕ ܢܘܩܙܐ ܐܘ ܫܚܘܢܬܐ ܐܚܪܬܐ ܕܝܠܗ ܓܘ ܕܓܓܠܐ ܕܝܗ، ܕܝܠܗ ܓܘ ܕܓܓܠܐ ܕܝܗ. ܗܠܒܬ ܩܡܘܕܝ ܝܠܗ ܐܝܐ ܫܚܘܢܬܐ ܒܘܩܪܢܝܬܐ؟ ܐܝ ܫܚܘܢܬܐ ܒܘܩܪܢܝܬܐ، ܩܡ ܡܬܝ ܠܗ ܐܝ ܫܚܘܢܬܐ ܒܘܩܪܢܝܬܐ ܩܕ ܗܘܐ ܠܢ ܒܨܘܪܐ ܒܨܘܪܐ ܬܪܝ ܫܚܘܢܝܬ̈ܐ، ܣܒܒ ܚܝܠܐ ܟܗܪܒܝܐ ܠܐ ܬܪܨ ܐܢ ܠܐ ܗܘܐ ܠܢ ܬܪܝ ܫܚܘܢܝܬ̈ܐ. ܝܥܢܝ ܓܘ ܚܕܐ ܫܚܘܢܬܐ ܠܐ ܥܒܕܐ ܚܝܠܐ ܟܗܪܒܝܐ. ܠܐ ܥܒܕܐ ܚܝܠܐ ܟܗܪܒܝܐ. ܚܝܠܐ ܬܪܨ ܐܢ ܗܘܐ ܠܢ ܬܪܝ ܓܘܫܡܐ ܐܘ ܬܪܝ ܫܚܘܢܝܬ̈ܐ ܗܘܐ ܦܘܥܠܐ ܒܝܢܬܝܗܝ. ܩܐ ܒܬ ܗܕܟܐ ܦܝܫܠܗ ܡܘܬܒܬܐ ܐܝܐ ܫܚܘܢܬܐ ܒܘܩܪܢܝܬܐ. ܐܦ ܐܟܐ ܒܚܙܝܐ ܝܘܚ ܩܕ ܐܟܐ ܠܐ ܝܠܗ ܡܚܙܘܝܐ ܠܢ ܐܝܟ ܩܢܘܢܐ ܕܟܘܠܘܡ، ܠܐ ܝܠܗ ܡܚܙܘܝܐ ܠܢ ܬܪܝ ܫܚܘܢܝܬ̈ܐ، ܐܠܐ ܚܕܐ ܫܚܘܢܬܐ، ܐܠܐ ܚܝܠܐ ܟܗܪܒܝܐ ܗܘܝܐ ܝܠܗ ܠܕܗܝ ܫܚܘܢܬܐ ܡܢ ܚܕܐ ܫܚܘܢܬܐ ܐܚܪܬܐ ܐܘ ܚܕ ܢܘܩܙܐ ܐܚܪܢܐ ܓܘ ܕܝܗ ܬܪܨܐ ܝܠܗ ܚܕ ܓܓܠܐ ܟܗܪܒܝܐ. ܐܘܐ ܝܠܗ ܒܩܕܝܡܘܬܐ ܓܓܠܐ ܟܗܪܒܝܐ ܡܘܕܝ ܝܠܗ. ܓܓܠܐ ܟܗܪܒܝܐ ܡܘܕܝ ܝܠܗ. ܗܠܒܬ ܓܓܠܐ ܟܗܪܒܝܐ ܡܨܚ ܐܡܪܚ ܐܦ ܗܘ ܝܠܗ ܣܝܘܡܐ ܓܠܘܙܐ، ܝܥܢܝ ܟܡܐ ܕܝܬ ܨܘܒܝܬܐ ܝܠܗ، ܡܨܚ ܨܘܒܐ ܕܝܬ ܝܕܥܚ ܒܐܘܪܚܐ ܕܨܘܒܐ ܕܝܢ ܦܪܬܐ ܘܢܬܦܬܐ. ܐܢ ܗܘܐ ܫܚܘܢܬܐ ܣܝܘܡܬܐ، ܒܚܙܝܐ ܝܘܚ ܩܕ ܒܚܙܝܐ ܝܘܚ ܐܘܐ ܓܪܐ ܦܠܛܐ ܝܠܗ ܠܒܪܝܐ، ܒܚܙܝܐ ܝܘܚ ܦܠܛܐ ܝܠܗ ܠܒܪܝܐ. ܝܥܢܝ ܡܨܚ ܐܡܪܚ ܦܠܛ ܡܢ ܫܚܘܢܬܐ ܣܝܘܡܬܐ ܠܒܪܝܐ. ܫܚܘܢܬܐ ܓܠܘܙܐ، ܝܢ ܫܚܘܢܬܐ ܓܠܘܙܐ، ܒܚܙܝܐ ܝܘܚ ܐܘܐ ܓܪܐ ܒܐܬܝܐ ܝܠܗ ܥܒܪܐ ܝܠܗ ܓܘܝܐ ܕܐܝ ܫܚܘܢܬܐ ܓܠܘܙܬܐ. ܕܐܝ ܫܚܘܢܬܐ ܓܠܘܙܬܐ. ܐܝܐ ܓܘ ܡܠܘܐܐ ܕܚܘܛܛ ܕܓܓܠܐ ܟܗܪܒܝܐ ܡܨܚ ܦܫܩܢ ܐܠܗ ܚܘ ܐܝܐ ܟܢܝܘܬܐ ܩܡܘܕܝ ܝܠܗ ܗܘܝܐ ܐܘܐ ܡܢܕܝ. ܕܐܬܚ ܗܕܝܐ ܕܐܟܝ ܕܐܬܚ ܗܕܝܐ ܫܪܚ ܚܕ ܫܘܐܠܐ ܐܘ ܬܪܝ ܫܘܐܠ̈ܐ ܦܫܝܛܐ ܐܘ ܒܦܫܝܛܘܬܐ ܬܪܝ ܫܘܐܠ̈ܐ ܐܠܐ ܕܐܟܝ ܡܨܚ ܦܠܛܚ ܚܝܠܐ ܟܗܪܒܝܐ، ܕܐܟܝ ܡܨܚ ܦܠܛܚ ܓܓܠܐ ܟܗܪܒܝܐ. ܐܝܬܠܢ ܫܘܐܠ̈ܐ ܓܘ ܥܡܣܬܐ 6ܕ، ܐܝܬܠܢ ܫܘܐܠܐ ܕܬܪܝ ܘܕܬܠܬܐ ܫܪܝܢ ܐܠܗ ܚܘ. ܥܡܣܬܐ 6ܕ، ܝܢ ܥܡܣܬܐ 6ܕ، ܦܐܬܐ ܕ192. ܦܐܬܐ ܕ192. ܫܪܝܢ ܫܘܐܠܐ ܕܬܪܝ ܘܫܘܐܠܐ ܕܬܠܬܐ. ܗܠܒܬ ܫܘܐܠܐ ܟܪܝܐ ܝܠܗ، ܦܫܝܛܐ ܝܠܗ، ܠܐ ܒܥܝܢ ܕܐܙܠܢ ܫܘܐܠܐ ܕܗܘܝ ܝܪܝܟܐ، ܫܪܚ ܫܘܐܠܐ ܕܝܠܗ ܟܪܝܐ ܘܦܫܝܛܐ. ܫܘܐܠܐ ܕܬܪܝ، ܒܐܡܪܐ ܝܠܗ ܐܢ ܗܘܐ ܠܢ ܦܪܘܛܘܢ ܘܐܠܟܬܪܘܢ ܓܘ ܚܕ ܢܬܪܐ، ܡܨܥܬ ܪܚܩܘܬܐ ܒܝܠ ܕܐܘܐ ܦܪܘܛܘܢ ܐܠܟܬܪܘܢ ܓܘ ܢܬܪܐ ܕܗܝܕܪܘܓܝܢ، ܓܘ ܚܕ ܢܬܪܐ ܕܝܠܗ ܢܬܪܐ ܕܗܝܕܪܘܓܝܢ، ܝܠܗ ܩܘܪܒܐ ܕ5.3 ܒ10 ܓܠܘܙܐ 11 ܡܝܬܪ̈ܐ. ܒܐܡܪܐ ܝܠܗ، ܡܐ ܝܠܗ ܓܓܠܐ ܕܦܪܘܛܘܢ ܘܨܘܒܐ ܕܝܗ ܓܘ ܫܘܦܐ ܕܐܠܟܬܪܘܢ؟ ܦܠܛܚ ܓܓܠܐ ܟܗܪܒܝܐ ܕܦܪܘܛܘܢ. ܟܡܐ ܝܠܗ ܓܓܠܐ ܟܗܪܒܝܐ ܕܦܪܘܛܘܢ؟ ܗܠܒܬ ܐܝܬܢ ܢܬܪܐ ܕܗܝܕܪܘܓܝܢ، ܐܝܬܢ ܬܡܐ ܦܪܘܛܘܢ ܝܠܗ، ܬܡܐ ܐܠܟܬܪܘܢ ܝܠܗ، ܐܝܬܢ ܪܚܩܘܬܐ ܒܝܢܬܝܗܝ R. ܐܘܐ ܦܪܘܛܘܢ ܥܒܕ ܚܕ ܓܓܠܐ ܟܗܪܒܝܐ، ܚܕܪܘܢܐ ܕܝܗ ܒܐܡܪܐ ܝܠܗ ܐܘܐ ܓܓܠܐ ܟܗܪܒܝܐ ܟܡܐ ܝܠܗ؟ ܥܘܫܢܐ ܕܝܗ ܟܡܐ ܝܠܗ ܐܘܐ ܓܓܠܐ ܟܗܪܒܝܐ؟ ܕܐܬܚ ܫܪܝܬܐ ܕܐܘܐ ܫܘܐܠܐ، ܘܠܐ ܝܗܒܠܢ R، ܪܚܩܘܬܐ ܒܝܢ ܐܠܟܬܪܘܢ ܘܦܪܘܛܘܢ، ܝܠܗ 5.3 ܒܬ 10 ܣܓܠܘܙܐ، 11 ܡܬܪ̈ܐ ܝܠܗ. ܫܚܘܢܬܐ ܕܝܗ، ܫܚܘܢܬܐ ܕܦܪܘܛܘܢ، ܫܚܘܢܬܐ ܕܐܠܟܬܪܘܢ، ܝܠܗ Q ܕܦܪܘܛܘܢ، ܝܠܗ ܐܝܟ ܫܩܝܠ ܗܘܐ ܠܢ ܓܘ ܕܪܫܐ ܕܙܝܠ ܗܘܐ ܠܗ 1.6 ܒܬ 10 ܐܘܣ ܓܠܘܙܐ 19 ܟܘܠܘܡܒ ܝܠܗ. ܐܝܐ ܝܠܗ ܫܚܘܢܬܐ ܕܦܪܘܛܘܢ ܝܠܗ. ܐܦ ܫܚܘܢܬܐ ܕܐܠܟܬܪܘܢ ܗܕܟ ܝܠܗ. ܣܬܝܬܐ ܕܟܘܠܘܡܒ، Kc، ܝܠܗ 8.99 ܒܬ 10 ܐܘܣ 9. ܐܘܐ ܝܠܗ ܣܬܝܬܐ ܕܟܘܠܘܡܒ. ܕܐܬܚ ܒܕܐܢܝ ܐܘܪܚܐ ܫܪܚ، ܡܨܚ ܫܪܚ ܒܕܐܘܐ ܩܢܘܢܐ، ܣܒܒ ܒܚܙܝܐ ܝܘܚ ܠܝܬܢ ܚܝܠܐ F، ܠܐ ܝܠܗ ܡܕܟܘܪܐ ܚܝܠܐ F ܩܕ ܫܪܝܢ ܒܩܢܘܢܐ ܩܕܡܝܐ، ܐܠܐ ܡܕܟܘܪ ܠܗ ܠܟܠ ܡܢ ܪܚܩܘܬܐ ܘܫܚܘܢܬܐ، ܡܨܢ ܫܪܝܢ ܒܕܐܘܐ ܩܢܘܢܐ. ܕܐܬܝܢ E، ܝܢ ܥܘܫܢܐ ܕܓܓܠܐ ܟܗܪܒܝܐ ܓܒ ܦܪܘܛܘܢ ܟܡܐ ܝܠܗ، ܝܠܗ ܫܘܐ Kc، ܐܘ ܕܝܠܗ ܣܬܝܬܐ ܕܟܘܠܘܡܒ، ܐܘ ܦܦܐ ܕܫܚܘܢܬܐ ܕܦܪܘܛܘܢ ܥܠ R ܡܪܒܥܐ، ܪܚܩܘܬܐ ܒܝܢܗ ܘܒܝܢ ܐܠܟܬܪܘܢ. ܪܚܩܘܬܐ ܒܝܢܗ ܘܒܝܢ ܐܠܟܬܪܘܢ. ܕܐܬܢ Kc ܝܠܗ 8.99 ܒܬ 10 ܐܘܣ 9. Q ܝܠܗ 1.6 ܒܬ 10 ܣܓܠܘܙܐ 19، ܥܠ 5.3 ܒܬ 10 ܣܓܠܘܙܐ 11، ܟܠܗ ܡܪܒܥܐ. ܐܝܡܢ ܕܐܬܚ ܫܪܚ ܐܘܐ ܫܘܐܠܐ، ܗܠܒܬ ܡܨܝܬܘܢ ܡܦܠܚܝܬܘܢ ܚܫܘܒܐ ܝܢ حاسبة ܩܕ ܫܪܝܬܘܢ ܐܘܐ ܫܘܐܠܐ. ܥܘܫܢܐ ܕܓܓܠܐ ܟܗܪܒܝܐ ܓܒ ܦܪܘܛܘܢ ܝܠܗ ܩܘܪܒܐ ܕ5 ܒܬ 10 ܐܘܣ 11، ܒܬ 10 ܐܘܣ 11 ܢܝܘܬܘܢ ܥܠ ܟܘܠܘܡܒ. ܐܘܐ ܝܠܗ ܥܘܫܢܐ ܕܓܓܠܐ ܟܗܪܒܝܐ ܕܦܪܘܛܘܢ ܓܒ ܫܘܦܐ ܕܐܠܟܬܪܘܢ. ܥܘܫܢܐ ܕܓܓܠܐ ܟܗܪܒܝܐ ܕܦܪܘܛܘܢ ܓܒ ܫܘܦܐ ܕܐܠܟܬܪܘܢ. ܨܘܒܐ ܕܝܗ، ܨܘܒܐ ܕܣܝܘܡܐ، ܣܒܒ ܦܪܘܛܘܢ ܝܠܗ ܣܝܘܡܐ. ܐܘܐ ܚܕ ܫܘܐܠܐ ܝܠܗ ܫܘܐܠܐ ܬܪܝ، ܚܕ ܫܘܐܠܐ ܝܠܗ ܥܠ ܡܘܕܝ، ܥܠ ܕܐܟܝ ܡܨܚ ܦܠܛܚ ܥܘܫܢܐ ܕܓܓܠܐ ܟܗܪܒܝܐ ܕܚܕ ܓܘܫܡܘܢܐ ܝܢ ܕܚܕ ܫܚܘܢܬܐ ܝܢ ܕܚܕ ܓܘܫܡܐ ܐܝܟ ܦܪܘܛܘܢ. ܫܘܐܠܐ ܕܬܠܬܐ، ܒܐܡܪܐ ܝܠܗ، ܐܝܬܢ ܓܓܠܐ ܟܗܪܒܝܐ ܟܘܝܠ ܕܝܠܝ ܘܠܐ ܠܢܝ، 2 ܒܬ 10 ܐܘܣ 4 ܢܝܘܬܘܢ ܥܠ ܟܘܠܘܡܒ ܝܠܗ. ܝܠܗ ܨܘܒܐ ܕܣܝܘܡܐ، ܣܪܢܐ X. ܒܐܡܪܐ ܝܠܗ، ܚܝܠܐ ܟܗܪܒܝܐ ܥܠ ܐܠܟܬܪܘܢ ܢܦܠ ܓܘ ܕܐܘܐ ܓܓܠܐ ܟܡܐ ܝܠܗ؟ ܕܐܟܝ ܦܠܛܚ ܚܝܠܐ ܟܗܪܒܝܐ ܥܠ ܐܠܟܬܪܘܢ ܕܝܠܗ ܢܦܠܐ ܓܘ ܕܐܘܐ ܓܓܠܐ، ܟܡܐ ܝܠܗ؟ ܘܚܝܠܐ ܟܗܪܒܝܐ ܥܠ ܦܪܘܛܘܢ ܕܝܠܗ ܢܦܠܐ ܓܘ ܕܐܘܐ ܓܓܠܐ. ܝܥܢܝ ܐܟܐ ܓܘ ܕܐܘܐ ܫܘܐܠܐ ܕܬܠܬܐ، ܐܝܬܢ ܥܘܫܢܐ ܕܓܓܠܐ ܟܗܪܒܝܐ، ܐܠܐ ܡܦܠܛܚ ܚܝܠܐ ܟܗܪܒܝܐ، ܠܐ ܡܦܠܛܚ ܥܘܫܢܐ ܕܓܓܠܐ ܟܗܪܒܝܐ. ܗܠܒܬ ܐܢ ܦܠܛܚ ܚܝܠܐ ܟܗܪܒܝܐ، ܕܪܚ ܠܢ ܬܪܝ ܩܢܘܢ̈ܐ. ܒܚܙܝܐ ܝܘܚ ܐܢܝ ܩܢܘܢ̈ܐ ܐܝܬ ܚܝܠܐ ܟܗܪܒܝܐ ܓܘ ܕܝܗ، ܐܘ ܩܕܡܝܐ. ܚܙܝܐ ܝܬܘܢ ܐܝܬܢ F، ܐܘ ܕܝܠܗ ܚܝܠܐ ܟܗܪܒܝܐ. ܡܨܝ ܡܦܠܚܝܢ ܐܘ ܩܢܘܢܐ ܩܕ ܡܦܠܛܝܢ ܚܝܠܐ ܟܗܪܒܝܐ ܓܒ ܦܪܘܛܘܢ، ܚܝܠܐ ܟܗܪܒܝܐ ܓܒ ܐܠܟܬܪܘܢ. ܕܐܬܝ ܡܦܠܚܝܢ ܐܘ ܩܢܘܢܐ ܓܘ ܦܥܒܐ ܐܠܦ، ܕܐܡܪܢ E ܫܘܐ F ܥܠ Q، ܕܐܡܪܢ ܕܐܠܟܬܪܘܢ، ܝܥܢܝ ܫܚܘܢܬܐ ܕܐܠܟܬܪܘܢ. ܘܡܢ ܕܝܗ ܕܐܡܪܢ F ܫܘܐ ܥܘܫܢܐ ܕܓܓܠܐ ܟܗܪܒܝܐ ܥܘ ܦܦܐ ܕܫܚܘܢܬܐ ܕܐܠܟܬܪܘܢ، ܥܘ ܦܦܐ ܕܫܚܘܢܬܐ ܕܐܠܟܬܪܘܢ. ܕܐܬܝܢ ܒܦܫܝܛܘܬܐ، F ܫܘܐ ܥܘܫܢܐ ܕܓܓܠܐ ܟܗܪܒܝܐ ܕܝܠܗ ܠܢ ܓܘ ܫܘܐܠܐ ܝܠܗ 2 ܒܬ 10 ܐܘܣ 4. ܟܬܒܝܢ ܐܟܐ، E ܫܘܐ 2 ܒܬ 10 ܐܘܣ 4 ܢܝܘܬܘܢ ܥܠ ܟܘܠܘܡܒ. ܘܫܚܘܢܬܐ ܕܐܠܟܬܪܘܢ، Q ܕܐܠܟܬܪܘܢ ܝܠܗ 1.6 ܒܬ 10 ܣܓܠܘܙܐ 19. 19 ܟܘܠܘܡܒ ܝܠܗ ܐܦ ܫܚܘܢܬܐ ܕܦܪܘܛܘܢ. ܬܪܝܢ ܫܘܝܐ ܝܠܗ. 1.6 ܒܬ 10 ܣܓܠܘܙܐ 19 ܟܘܠܘܡܒ. ܐܠܐ ܚܕ ܣܝܘܡܐ ܚܕ ܓܠܘܙܐ. ܐܝܟ ܕܐܬܚ ܫܪܚ، ܬܪܘܝܗܝ ܡܨܚ ܡܬܚ ܚܕ ܣܝܘܡܐ، ܒܣ ܒܚܪܝܘܬܐ ܓܪܓ ܐܡܪܚ ܩܕ ܐܢ ܗܘܝܐ ܐܠܟܬܪܘܢ ܒܨܘܒܐ ܕܓܠܘܙܐ ܕܗܘܐ، ܨܘܒܐ ܕܓܠܘܙܐ ܕܬܘ، ܓܠܘܙܐ ܕX ܬܘ، ܣܒܒ ܐܣܪܢ X ܝܠܗ ܐܘܐ ܓܓܠܐ ܟܗܪܒܝܐ. ܘܐܝܢܐ ܐܝ ܦܪܘܛܘܢ ܒܨܘܒܐ ܕܣܝܘܡܐ ܕܐܣܪܢ X ܬܘ. ܕܐܬܚ ܫܪܚ ܚܕ، ܕܐܡܪܚ 2 ܒܬܪܥܣܪ 4، 4 ܒܬ 1.6 ܒܬ 10 ܐܣ ܓܠܘܙܐ 19. ܗܕܝܐ ܡܨܚ ܕܥܒܕܚ ܚܕ ܥܘܦܦܐ، ܐܝܡܢ ܕܥܒܕܚ ܥܘܦܦܐ، ܦܠܛܐ 3.2 ܒܬ 10 ܐܣ ܓܠܘܙܐ 15 ܢܝܘܬܢ. ܐܝܐ ܝܠܗ ܚܝܠܐ ܟܗܪܒܝܐ ܕܐܠܟܬܪܘܢ، ܚܝܠܐ ܟܗܪܒܝܐ ܓܘ ܐܠܟܬܪܘܢ ܕܝܠܗ ܢܦܠܐ ܓܘ ܕܐܘܐ ܓܓܠܐ. ܗܠܒܬ ܨܘܒܐ ܕܝܗ ܝܠܗ ܨܘܒܐ ܕܓܠܘܙܐ، ܨܘܒ X ܓܠܘܙܐ. ܨܘܒܐ ܕܝܗ ܝܠܗ ܨܘܒ X ܓܠܘܙܐ. ܝܥܢܝ ܕܐܡܪܚ ܚܕ ܨܘܨܐ ܐܘܐ X ܝܠܗ، ܐܘܐ ܣܝܘܡܐ، ܐܘ ܓܠܘܙܐ ܝܠܗ. ܨܘܒܐ ܕܝܗ ܝܠܗ ܒܕܐܘܐ ܨܘܒܐ. ܐܘܐ F ܕܐܠܟܬܪܘܢ ܝܠܗ. ܨܘܒܐ ܕܝܗ ܝܠܗ X ܓܠܘܙܐ. ܨܘܒܐ ܕܝܗ ܝܠܗ X ܓܠܘܙܐ. ܐܘ ܦܪܘܛܘܢ ܗܕܟ ܡܨܚ ܫܪܚ ܚܕ، ܦܠܛܐ ܠܝ ܗܪ ܐܘ ܦܘܠܛܐ ܦܠܛܝ، ܣܒܒ ܗܪ ܐܢܝ ܝܠܗ، ܝܥܢܝ ܝܠܗ 2 ܒ24 ܝܠܗ، 1.6 ܒܬ 10 ܐܣ ܓܠܘܙܐ 19 ܝܠܗ ال Q ܕܝܗ، ܫܚܘܢܬܐ ܕܝܗ. ܦܠܛܐ ܠܝ ܐܦ ܐܝ 3.2 ܒܬ 10 ܐܣ ܓܠܘܙܐ 15 ܚܕ ܓܗܐ ܐܚܪܬܐ. ܒܣ ܡܘܕܝ؟ ܓܘ ܐܠܟܬܪܘܢ ܕܐܡܪܚ ܨܘܒ ܣܝܘܡܐ، ܨܘܒ X ܣܝܘܡܐ. ܒܣ ܦܘܪܫܘܢܝܐ ܕܐܟܝ ܕܐܡܝܪܝ نفس ܕحل ܝܠܗ، ܫܪܝܬܐ ܝܠܗ. ܐܠܐ ܦܘܪܫܘܢܝܐ ܡܘܕܝ ܝܠܗ؟ ܐܟܐ F ܨܘܒ X ܓܠܘܙܐ، ܝܥܢܝ F ܓܠܘܙܐ ܕܬܘܝܐ. ܓܘ ܦܪܘܛܘܢ F ܨܘܒ X ܣܝܘܡܐ، ܝܥܢܝ F ܚܝܠܐ ܣܝܘܡܐ ܕܬܘ، ܚܝܠܐ ܟܗܪܒܝܐ ܡܥܒܕܢܐ ܐܠ ܦܪܘܛܘܢ، ܐܘ ܓܘ ܓܓܠܐ ܕܦܪܘܛܘܢ ܕܝܠܗ ܓܘ ܓܓܠܐ ܕܦܪܘܛܘܢ، ܬܡܐ ܚܝܠܐ ܟܗܪܒܝܐ ܕܝܠܗ ܓܘ ܓܓܠܐ ܕܐܠܟܬܪܘܢ، ܕܝܠܗ ܬܪܘܨ ܠܢ ܐܘܐ ܥܘܫܢܐ، ܝܠܗ 3.2 ܒܬ 10 ܐܣ ܓܠܘܙܐ 15 ܢܝܘܬܢ ܨܘܒ ܓܠܘܙܐ. ܓܘ ܦܪܘܛܘܢ ܫܪܝܬܘܢ ܐܝܟ ܐܠܟܬܪܘܢ، ܐܠܐ ܡܘܕܝ ܕܐܡܪܚ؟ ܕܐܡܪܚ ܚܝܠܐ ܟܗܪܒܝܐ ܕܝܠܗ ܓܘ ܕܐܘܐ ܓܓܠܐ، ܕܝܠܗ ܬܪܨܐ ܡܢ ܕܐܘܐ ܓܓܠܐ، ܕܝܠܗ ܓܘ ܕܐܘܐ ܓܓܠܐ ܝܠܗ 3.2 ܒܬ 10 ܐܣ ܓܠܘܙܐ 15 ܢܝܘܬܢ، ܐܠܐ ܒܨܘܒܐ ܕܣܝܘܡܐ ܕܬܘ، ܨܘܒܐ ܕܣܝܘܡܐ. ܐܘܐ ܝܠܗ ܫܘܐܠܐ ܥܠ ܫܪܝܬܐ ܕܚܝܠܐ ܟܗܪܒܝܐ، ܕܐܟܝ ܡܨܚ ܦܠܛܚ ܚܝܠܐ ܟܗܪܒܝܐ. ܫܘܐܠܐ ܕܬܪܝ، ܚܕ ܫܘܐܠܐ ܝܗܘܐ ܕܐܟܝ ܡܨܚ ܦܠܛܚ ܥܘܫܢܐ ܕܓܓܠܐ ܟܗܪܒܝܐ. ܕܐܬܚ ܡܠܘܐܐ ܐܚܪܢܐ ܡܢ ܕܐܘܐ ܣܗܡܐ، ܐܘ ܕܝܠܗ خطوط ܕܓܓܠܐ ܟܗܪܒܝܐ. ܚܛܘܛܐ ܕܓܓܠܐ ܟܗܪܒܝܐ. ܚܛܘܛܐ ܕܓܓܠܐ ܟܗܪܒܝܐ ܓܘ ܕܪܫܐ ܕܝܬ ܩܡ ܦܫܩܝܢ ܗܘܐ ܠܗ ܒܘܬ ܓܓܠܐ ܟܗܪܒܝܐ، ܚܙܐ ܠܝ ܩܕ ܐܡܝܪ ܗܘܐ ܠܝ ܩܕ ܐܢ ܗܘܐ ܠܢ ܫܚܘܢܬܐ ܣܝܘܡܬܐ، ܐܝ ܕܐܡܪܚ ܗܘܐ ܠܗ ܫܚܘܢܬܐ ܒܘܟܪܢܝܬܐ، ܠܐ ܫܚܘܢܬܐ ܐܚܪܬܐ ܣܝܘܡܬܐ. ܚܙܐ ܠܢ ܩܕ ܫܚܘܢܬܐ ܒܘܟܪܢܝܬܐ ܪܚܩܐ ܝܠܗ ܡܢ ܫܚܘܢܬܐ ܣܝܘܡܬܐ. ܘܫܚܘܢܬܐ ܒܘܟܪܢܝܬܐ، ܐܢ ܗܘܐ ܠܢ ܫܚܘܢܬܐ ܓܠܘܙܬܐ ܡܢܗ ܕܝܗ، ܒܚܙܝܐ ܝܘܚ ܫܚܘܢܬܐ ܒܘܟܪܢܝܬܐ ܩܪܒܐ ܝܠܗ ܡܢ ܫܚܘܢܬܐ ܓܠܘܙܬܐ، ܣܒܒ ܐܝܢ ܦܪܬܐ ܝܠܗ ܪܚܩܐ ܡܢܗ، ܐܝܢ ܬܦܬܐ ܝܠܗ ܩܪܒܐ ܡܢܗ. ܐܝܐ ܩܪܒܬܐ، ܐܝܐ ܦܪܬܐ ܘܢܬܦܬܐ ܕܝܠܗ ܩܪܒܐ ܕܝܠܗ ܪܚܩܐ، ܡܨܚ ܕܥܒܕܚ ܡܨܠܡܢܚ ܐܝܟ ܡܘܕܝ؟ ܐܝܟ ܚܕܟܡܐ ܚܛܘܛܐ. ܐܝܟ ܚܕܟܡܐ ܚܛܘܛܐ، ܐܢ ܗܘܐ ܠܢ ܕܟܡܝܘܬܐ ܡܢ ܫܚܘܢܝܬ̈ܐ ܪܒܐ، ܬܪܨܝ ܠܢ ܚܕܟܡܐ ܚܛܘܛܐ ܪܒܐ، ܚܕܟܡܐ ܚܛܘܛܐ ܪܒܐ. ܐܢܐ ܚܛܘܛܐ ܝܠܗ ܚܛܘܛܐ ܨܠܡܢܝܐ ܝܠܗ. ܦܝܫܐ ܝܠܗ ܡܘܬܒܐ ܐܢܐ ܚܛܘܛܐ ܕܝܠܗ ܚܛܘܛܐ ܨܠܡܢܝܐ ܒܣ ܩܐ ܕܝܕܥܚ، ܩܐ ܝܕܥܬܐ ܕܨܘܒܐ ܕܓܓܠܐ ܟܗܪܒܝܐ ܘܟܘܝܠܐ ܕܝܗ. ܒܐܘܪܚܐ ܕܐܢܐ ܚܛܘܛܐ ܡܨܚ ܕܝܕܥܚ ܨܘܒܐ ܕܓܓܠܐ ܟܗܪܒܝܐ ܟܡܐ ܝܠܗ، ܟܘܝܪܐ ܕܝܗ ܟܡܐ ܝܠܗ، ܝܠܗ خطوط ܨܠܡܢܝܐ ܝܠܗ. ܡܨܚ ܕܐܡܪܚ خطوط ܕܓܓܠܐ ܟܗܪܒܝܐ، ܡܝܕܥܬܐ ܕܝܗ ܡܨܚ ܡܝܕܥܚ خطوط ܨܠܡܢܝܐ ܝܠܗ ܛܦܣܢܝ ܟܘܝܪܐ ܘܨܘܒܐ ܕܓܓܠܐ ܟܗܪܒܝܐ. خطوط ܨܠܡܢܝܐ ܝܠܗ، ܨܠܡܢܝܐ ܝܥܢܝ خيالية ܝܠܗ، ܠܐ ܦܝܫܝ ܚܙܝܐ. ܡܘܬܒܐ ܝܠܗ ܩܕ ܡܚܙܐ ܠܢ ܟܘܝܪܐ ܘܨܘܒܐ ܕܓܓܠܐ ܟܗܪܒܝܐ. ܒܣ ܩܕ ܡܚܙܐ ܠܢ، ܡܝܕܥ ܠܢ ܟܘܝܪܐ ܘܨܘܒܐ ܕܓܓܠܐ ܟܗܪܒܝܐ ܕܐܟܝ ܝܠܗ. ܟܘܝܪܐ ܘܨܘܒܐ ܕܓܓܠܐ ܟܗܪܒܝܐ. ܩܐ ܕܗܘ ܡܢܕܝ ܝܠܗ ܦܝܫܐ ܡܘܬܒܐ ܐܢܐ خطوط. ܗܠܒܬ خطوط ܨܠܡܢܝܐ ܝܠܗ. ܗܠܒܬ ܐܢܐ خطوط، ܕܐܟܝ ܡܨܚ ܐܢܐ خطوط ܪܫܡܚ؟ ܐܢܐ خطوط ܕܐܟܝ ܡܨܚ ܪܫܡܚ؟ ܐܢܐ خطوط ܒܣ ܐܝܬܠܢ ܐܢܐ خطوط، ܥܠ ܡܘܕܝ ܬܟܠܝ ܐܢܐ خطوط، ܐܘ ܡܢܝܢܐ ܕܐܢܐ خطوط ܥܠ ܡܘܕܝ ܬܟܠ. ܗܠܒܬ ܡܢܝܢܐ ܕܐܘ خطوط ܬܟܠ ܥܠ ܥܘܫܢܐ ܕܓܓܠܐ ܟܗܪܒܝܐ، ܝܥܢܝ ܠܚܡܝ ܥܡ ܥܘܫܢܐ ܕܓܓܠܐ ܟܗܪܒܝܐ. ܡܨܚ ܕܐܡܪܚ ܠܚܡܝ ܥܡ ܥܘܫܢܐ ܕܓܓܠܐ ܟܗܪܒܝܐ. ܡܢܝܢܐ ܕخطوط، ܡܢܝܢܐ ܕخطوط ܠܚܡ ܥܡ ܥܘܫܢܐ ܕܓܓܠܐ ܟܗܪܒܝܐ. ܝܥܢܝ ܟܡܐ ܕܗܘܐ ܥܘܫܢܐ ܕܓܓܠܐ ܟܗܪܒܝܐ ܪܒܐ ܓܘܪܐ، ܡܢܝܢܐ ܕخطوط ܒܘܫ ܗܘܝ ܪܒܐ. ܝܥܢܝ ܥܘܫܢܐ ܕܓܓܠܐ ܟܗܪܒܝܐ ܒܨܘܪܐ، ܡܢܝܢܐ ܕخطوط ܒܘܫ ܗܘܝ ܒܨܘܪܐ، ܒܘܫ ܗܘܝ ܒܨܘܪܐ. ܩܐ ܒܘܬ ܗܕܟܐ ܡܨܚ ܕܐܡܪܚ ܡܢܝܢܐ ܕخطوط ܠܚܡ، ܝܥܢܝ ܠܚܡܝ ܥܡ ܥܘܫܢܐ ܕܓܓܠܐ ܟܗܪܒܝܐ ܓܘ ܕܗܝ ܦܢܝܬܐ. ܕܐܬܚ، ܕܐܟܝ ܡܨܚ ܪܫܡܚ ܐܢܐ خطوط ܕܓܓܠܐ ܟܗܪܒܝܐ؟ ܐܝܬܢ ܐܘܪ̈ܚܬܐ ܪܫܡܬܐ ܕܐܢܐ خطوط ܕܓܓܠܐ ܟܗܪܒܝܐ، ܐܢ ܐܡܝܪܢ ܪܫܘܡܐ خطوط ܕܐܢܐ ܓܓܠܐ ܟܗܪܒܝܐ، ܕܐܟܝ ܡܨܚ ܪܫܡܬ ܐܢܐ ܓܓܠܐ ܟܗܪܒܝܐ خطوط. ܕܐܬܚ ܫܩܠܚ ܐܢ ܗܘܐ ܠܢ ܫܚܘܢܬܐ ܣܝܘܡܬܐ، ܫܚܘܢܬܐ ܓܠܘܣܬܐ، بعدين ܫܩܠܚ ܐܢ ܗܘܐ ܠܢ ܫܚܘܢܬܐ ܣܝܘܡܬܐ ܘܓܠܘܣܬܐ ܥܡ ܚܕܕܐ، ܝܥܢܝ ܬܪܝ ܫܚܘܢܝܬ̈ܐ ܣܝܘܡܐ ܕܐܟܝ ܡܨܚ ܪܫܡܚ. ܪܫܡܐ ܕܐܢܐ خطوط ܝܠܗ ܒܕܐܝܐ ܐܘܪܚܐ. ܡܢܕܝ ܩܕܡܝܐ ܐܢ ܗܘܐ ܠܢ ܫܚܘܢܬܐ ܣܝܘܡܬܐ ܐܘ ܓܠܘܣܬܐ، ܒܦܫܝܛܘܬܐ، ܐܢ ܗܘܐ ܠܝ ܫܚܘܢܬܐ ܣܝܘܡܬܐ، ܐܢ ܗܘܐ ܠܝ ܫܚܘܢܬܐ ܩܐ ܛܘܦܣܐ ܣܝܘܡܬܐ، ܒܦܫܝܛܘܬܐ ܫܚܘܢܬܐ ܣܝܘܡܬܐ خطوط، ܡܨܚ ܕܐܡܪܚ خطوط ܕܓܓܠܐ ܟܗܪܒܝܐ ܦܠܛܝ ܡܢܗ ܕܝܗ. ܝܥܢܝ ܡܢ ܓܘܝܐ ܦܠܛܝ ܩܐ ܒܪܝܐ. ܪܫܡܚ، ܡܨܚ ܪܫܡܚ ܐܝܟ ܓܪ̈ܐ. خطوط ܕܓܓܠܐ ܟܗܪܒܝܐ ܡܨܚ ܪܫܡܚ ܐܝܟ ܓܪ̈ܐ، ܦܠܛܐ ܝܠܗ ܡܢ ܓܘܝܐ ܩܐ ܒܪܝܐ. ܐܢܐ خطوط ܕܓܓܠܐ ܟܗܪܒܝܐ ܐܢ ܗܘܐ ܠܢ ܫܚܘܢܬܐ ܣܝܘܡܬܐ. ܫܚܘܢܬܐ ܣܝܘܡܬܐ. ܗܠܒܬ ܐܢܐ خطوط ܡܢܝܢܐ ܕܝܗ ܝܠܗ ܬܟܠܝ ܕܐܟܝ ܐܡܝܪܢ ܠܚܡܝ ܥܡ ܓܓܠܐ ܟܗܪܒܝܐ. ܓܓܠܐ ܟܗܪܒܝܐ ܐܦ ܗܘ ܠܐ ܬܟܠ ܥܠ ܡܘܕܝ؟ ܥܠ ܫܚܘܢܬܐ. ܟܡܐ ܕܗܘܝ ܫܚܘܢܬܐ ܓܘܪܬܐ، ܓܓܠܐ ܕܝܗ ܒܘܫ ܓܘܪܐ ܗܘܐ، ܒܘܫ ܚܝܠܢܐ ܗܘܐ، ܡܢܝܢܐ ܕخطوط ܒܘܫ ܪܒܐ ܗܘܐ. ܐܢ ܗܘܐ ܠܢ ܫܚܘܢܬܐ ܓܠܘܣܬܐ، ܒܚܙܝܐ ܝܘܚ ܐܢܐ خطوط ܡܢ ܒܪܝܐ ܕܐܬܝ ܩܐ ܓܘܝܐ ܕܫܚܘܢܬܐ. ܐܢܐ خطوط ܡܢ ܒܪܝܐ ܕܐܬܝ ܩܐ ܓܘܝܐ ܕܫܚܘܢܬܐ. ܐܢ ܗܘܐ ܠܢ ܫܚܘܢܬܐ ܓܠܘܣܬܐ. ܐܢ ܗܘܐ ܠܢ ܫܚܘܢܬܐ ܓܠܘܣܬܐ ܘܣܝܘܡܬܐ. ܐܢ ܗܘܐ ܠܢ ܚܕܐ ܫܚܘܢܬܐ ܓܠܘܣܬܐ ܘܚܕܐ ܣܝܘܡܬܐ. ܒܣ ܐܝܐ ܫܚܘܢܬܐ ܓܠܘܙܐ ܝܠܗ، ܘܐܝܐ ܫܚܘܢܬܐ ܐܚܪܬܐ ܣܝܘܡܐ ܝܠܗ. ܕܐܟܝ ܪܫܡܚ ܐܢܐ خطوط؟ ܗܠܒܬ ܐܟܐ ܐܝܬܢ ܚܕܟܡܐ ܟܢ̈ܐ ܩܐ ܪܫܡܬܐ ܕܐܢܐ خطوط ܓܘ ܦܬܐ ܕ193. ܚܕ ܡܢ ܕܐܢܝ ܟܢ̈ܐ ܒܐܡܪܐ ܝܠܗ ܐܢܐ خطوط ܡܫܪܝ ܡܢ ܫܚܘܢܬܐ ܣܝܘܡܬܐ ܘܐܙܠܝ ܠܫܚܘܢܬܐ ܓܠܘܣܬܐ. ܐܘ ܠܐ ܫܘܠܡܐ. ܡܢ ܫܚܘܢܬܐ ܣܝܘܡܬܐ ܡܫܪܝ ܐܢܐ خطوط. ܝܥܢܝ ܡܢ ܫܚܘܢܬܐ ܣܝܘܡܬܐ ܪܫܡܚ ܐܢܐ خطوط، ܚܙܝܐ ܝܬܘܢ ܨܘܒܐ ܕܝܗ. ܡܢ ܫܚܘܢܬܐ ܣܝܘܡܬܐ ܒܐܙܠܐ ܝܠܗ ܩܐ ܫܚܘܢܬܐ ܓܠܘܣܬܐ ܐܢܐ خطوط. ܒܚܙܝܐ ܝܘܚ ܗܕܟܐ، ܗܕܟܐ. ܐܢܐ خطوط ܒܚܙܝܐ ܝܘܚ ܡܫܪܘܠܐ ܡܢ ܫܚܘܢܬܐ ܣܝܘܡܬܐ ܒܐܙܠܐ ܝܠܗ ܩܐ ܫܚܘܢܬܐ ܓܠܘܣܬܐ. ܙܐ ܨܘܒܐ ܕܝܗ ܡܢ ܫܚܘܢܬܐ ܕܣܝܘܡܬܐ ܒܙܪܐ ܝܠܗ ܩܐ ܫܚܘܢܬܐ ܓܠܘܣܬܐ. ܡܢܕܝ ܐܚܪܢܐ، ܐܢܐ خطوط، ܒܐܡܪܐ ܝܠܗ ܐܢܐ خطوط ܠܐ ܒܪܝܐ ܐܢܐ خطوط قطعي. ܠܐ ܒܪܝܐ ܐܢܐ خطوط، ܠܐ ܒܪܝܐ ܚܕ خط ܕܥܒܪ ܓܘ ܕܗܘ ܐܚܪܢܐ، قطع ܐܘ ܐܚܪܢܐ. ܩܐ ܒܘܬ ܗܕܟܐ ܪܫܡܐ ܝܘܚ ܒܘܬ ܕܐܝܐ ܐܘܪܚܐ، ܩܕ ܠܐ ܚܕ خط قطع ܐܘ ܐܚܪܢܐ ܥܒܪ ܓܘ ܕܗܘ ܐܚܪܢܐ، ܓܪܓ ܗܘܝ ܦܬܝܚܐ ܡܢ ܚܕܕܐ، ܠܐ ܒܪܝܐ ܐܢܐ خطوط قطعي. ܡܢܕܝ ܐܚܪܢܐ، ܡܢܝܢܐ ܕܐܢܐ خطوط، ܐܝܡܢ ܕܐܬܚ ܪܫܡܚ ܡܢܝܢܐ ܕܐܢܐ خطوط، ܗܠܒܬ ܐܦ ܡܢ ܒܪܝܐ، ܐܝܐ ܡܢ ܠܐ ܫܘܠܡܐ، ܐܝܢܐ ܗܘܝܐ ܡܢ ܠܐ ܫܘܠܡܐ، ܝܥܢܝ ܡܢ ܢܘܩܙܐ ܠܐ ܫܘܠܡܝܐ، ܠܝܬ ܦܪܩܬܐ، ܒܐܬܝܐ ܝܠܗ ܩܐ ܓܘܝܐ، ܐܟܐ ܡܢ ܓܘܝܐ ܦܠܛܐ ܝܠܗ ܩܐ ܠܐ ܫܘܠܡܐ. ܩܐ ܠܐ ܫܘܠܡܐ، ܣܒܒ ܫܚܘܢܬܐ ܝܠܗ ܣܝܘܡܬܐ. ܣܒܒ ܫܚܘܢܬܐ ܝܠܗ ܣܝܘܡܬܐ. ܐܝܐ ܐܘܪܚܐ ܕܪܫܡܬܐ. ܐܢ ܗܘܐ ܠܢ ܫܚܘܢܬܐ ܣܝܘܡܬܐ ܣܝܘܡܬܐ، ܒܚܙܝܐ ܝܬܘܢ ܗܘܐ ܠܢ ܫܚܘܢܬܐ، ܚܕܐ ܫܚܘܢܬܐ ܣܝܘܡܬܐ، ܫܚܘܢܬܐ ܐܚܪܬܐ ܣܝܘܡܬܐ، ܒܚܙܝܐ ܝܘܚ خطوط ܦܠܛܐ ܝܠܗ ܡܢ ܕܝܗ، ܦܠܛܝ ܡܢ ܕܝܗ، ܗܕܟ ܡܨܚ ܪܫܡܚ. ܚܙܝܐ ܝܬܘܢ خطوط ܦܠܛܐ ܝܠܗ ܡܢ ܫܚܘܢܬܐ ܣܝܘܡܬܐ. ܐܦ ܬܡܐ ܦܠܛܐ ܝܠܗ خطوط ܡܢ ܫܚܘܢܬܐ ܣܝܘܡܬܐ. ܐܝܟ ܕܐܡܝܪܢ ܩܕܡ ܥܕܢܐ، خطوط ܦܠܛܐ ܝܠܗ ܡܢ ܫܚܘܢܬܐ ܣܝܘܡܬܐ. ܐܟܐ ܒܚܙܝܐ ܝܘܚ ܩܪܒܝ ܒܚܕܕܐ، ܐܠܐ ܠܐ ܩܛܥܝ ܚܕܕܐ، ܠܐ ܒܪܝ ܩܛܥܝ ܚܕܕܐ ܐܢܐ خطوط. ܐܢܐ ܐܘܪܚܐ ܕܪܫܡܬܐ ܕܐܢܐ خطوط ܕܓܓܠܐ ܟܗܪܒܝܐ، ܐܢ ܗܘܐ ܠܢ ܐܢܐ ܫܚܘܢܝܬ̈ܐ. ܐܢ ܗܘܐ ܠܢ ܐܢܐ ܐܟܝ ܫܚܘܢܝܬ̈ܐ، ܗܕܟܐ ܡܨܚ ܪܫܡܚ ܐܢܐ خطوط ܓܓܠܐ ܟܗܪܒܝܐ. ܐܢ ܗܘܐ ܠܢ ܫܚܘܢܬܐ ܣܝܘܡܬܐ، ܫܚܘܢܬܐ ܓܠܘܣܬܐ، ܐܢ ܗܘܐ ܠܢ ܫܚܘܢܬܐ ܣܝܘܡܬܐ ܘܓܠܘܣܬܐ، ܐܢ ܗܘܐ ܠܢ ܬܪܝ ܫܚܘܢܝܬ̈ܐ ܣܝܘܡ̈ܐ. ܐܢܐ ܐܘܪܚܐ ܕܪܫܡܬܐ ܕܐܢܐ خطوط ܕܓܓܠܐ ܟܗܪܒܝܐ ܝܠܗ ܗܕܟܐ. ܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ، ܘܗܘܝܬܘܢ ܒܣܝܡ̈ܐ ܪܒܐ.